ဘုရားအရင်ပါဠိကံတို့သီလခံတို့မှာပြောခဲ့တဲ့အတိုင်းတခတိယရှိတုံပါမှုကရိယာဝိသေသနာကာတုမြတ်နဲ့ကာမနှချေထဲ့တာဆွဲ့အနေတံပါမြေတထထိုဝိခေဝကာမိဟူသောပုံနာထတဝါယတ္တ၍သောရကတာသောရကပုဂ္ဂိုလ်ဤပရိဟာရောအဖြေနသောရကတာသောရကသောရကောသောရကပုဂ္ဂိုလ်သည်သောရဏံသောရကတာသောရကပုဂ္ဂိုလ်ဤသောရဏသောရဏသည်သိရပါတယ်နော်သိရဤထတဝါယတ္တ၏နထတဝါယတ္တ၏သောရကတာသောရကပုဂ္ဂိုလ်ဤသောရဏသောရဏသည်ကရိယာဝိသေသနာကထတဝါကတုမြာကကတ္တကံတတိမချက်ထဲလိုက်ပါဘဏပရိဟာရဘေခာမရဘသောရကဘေခာကိုဆိုဥပကတ္တမအဘေကြောင့်ဧသဤသောဤပါဒရာကိုတော့ဟိဧဝဒရာကိုပုပ္ပပရိယောရှေ့ဖြစ်သောဖြင့်ပုံ၌သာတော့ဟိဝိဇေဝကာမိသောပုံ၌သာဟုတ်သောသုရောဟောတော်မူအပ်ပါသည်ဩတရပရိနောက်ဖြစ်သောဘေဘုတော်ဟိကာမိဟူသောပုံ၌နာဟုသောမဟောသနီအာဟုတလေဤအာဟုသောဖြစ်ကုန်သောဓမ္မေဟိတရားတို့မှအာဟုဝိစေဝအာဟုဝိတာမိမကင်းသိ၍မူသည့်ဇာနံဇာတို့ပထမဇာတို့ဥပသမစ္စာကာရောက်၏ဝိရယကိနေရပါသလောဣတိဤသောသောရဏသောရဏသည်သိရပါရဲ့နော်ဖြစ်ရဤနောက်ကလေးပြေးပါဟိနာခောမနိတံဧဝံတန်တပံဆိုဟိဧသာဤသို့ရေပုံ၌သာဝန္ဒနာလေးပြီးသောဤဝန္ဒနာကိုသူခြင်းကိုဧဝံဤသို့ဇာတုတော်ခြင်းအားဖြင့်ပါဠိပင်နာမြာရှိသည်နာဟောတဲ့ဗမမအဲ့ဒါလေးကောင်းတယ်ဒီလိုတော့ငယ်တော့ဧဝံဤသင်္သောရကပြန်စသည်အတိုင်းဧဝံပါလေတော့သင်္သောရကပြန်စသည်အတိုင်းနာခောထာတဗမမသာတိုင်းနော်ဒီခုတော့ဘယ်လိုပြောလဲဧဝံဤသို့ဇာဆိုသောအချင်းအရာအဖြင့်ပါဠိပင်နာလားပညာရှိသည်နတ္တတပံမမှတ်ထားဆိုဟိကတ္တမလားဆိုဧကတ္တမအဘဲကြောင့်ကာမိဧဝါဒီကာမိဧဝဟူရေဝါဒရဏတာဝါဒနာဤအကရတမပြုဝတိဤဖြစ်ကြောင့်တဏိဒရဏတော်ဘုကမတို့ဒီကမတို့ဤသူမျိုးကြောင့်ခင်းကြောင့်ပြောင်းကြောင့်ခင်းရာကြောင့်ရာဤဖြစ်ကြောင့်ဘောဝပရိသေဘုနာဤသာဤတော်ဤဝကာရောဤဝဒနာကိုဥတော်တော်မူ၌ဤဒါပဲနော်မကြတော့ဗာရာဏီကတော့ဟိချေဥဟံတဏိဟိယတမဗာရတော်အချင်းချာရှင်နေတရားကတော့ဗာရတော်ဟိကတမဝေချာနော်အဲ့ဒါလေးကတော့တပည့်တော်ပေးယူပေးတင်လေးပေးမယ်ဆိုရင်တော့ဧဝံဤသို့သင်္သောရကကျန်စသည့်အတိုင်းနတ္တတပံမမှတ်ထိုက်ကတမအဘဲကြောင့်နတ္တတပံမမှတ်ထိုက်သည်ဟူမူကဟိယတမအချင်းချာကာနိတရဏတော်ထိုကာမတို့ဤထွံ့မြောက်ကြောင်းခွံ့မြောက်ရာဤအဖြစ်ကြောင့်ဧသဧသောဤဧဝသရာကိုပုပ္ပပရိရှိပုံ၌ဟုတ်တော့ပါလေတော့ဟောတော်မူအပ်ဤတသမာထို့ကြောင့်ဧဝံဤသင်သောရကကျန်စသည့်အတိုင်းနတ္တတပံပါလေတော့မမှတ်တိုင်းဒါတပြောတော့ဝဲကြပြန်လာဘေးရိုးပေးစင်မလားဟိငါကလေးစာဘိုးဘက်မှာဝဲကြပြန်ဟန်မေးလိုက်လို့ရှင်ဘာသာဒီကထဲမှာပေးထားတဲ့ဤရောအရှင်ဘုရားတို့အရှင်ဘုရားတို့ရှင်နေတရားမှာပေးထားတော့ဤရောအဲ့လိုသွားလို့တော့မရဘူးဟိနော်ဒီမှာတံပံလေးခံရင်ဖြစ်နေတဲ့ရမှာတံပံထည့်လာဟဲ့တံပံလေးထည့်တဲ့ဇာနတာပထမဇာဤတန်နိဒရဏတော်ထိုကာမတို့ဤထွံ့မြောက်ကြောင်းထွံ့မြောက်ရာဤဖြစ်ကြောင်းတန်နိဒရဏတော်ကဖိတ်မို့လားဟဲ့ကြောက်လို့ပြီးတော့မလားအဲ့မှာတပြည့်တော်တို့တံပံလေးထည့်လာဟဲ့မထည့်ရနဲ့တံပံလေးကဘာထည့်မတော်ဟဲ့ဇာနတာဘယ်ဇာန်တော်ဤပထမဇာန်ဇာနတာပထမဇံဤဝါပါတဲ့တော်ဟိပထမဇံသီတန်နိဒရဏတော်ဘယ်တို့မှာတော်ဟိကာမတို့မှာခွံ့မြောက်ကြောင်းခွံ့မြောက်ရာဤဖြစ်ကြသောပေါလာဟိနော်ဒီလိုဆိုရင်နိဒယနှောက်ကဲ့နိဒယနှောက်မှာတပါတခြားနည်းနဲ့မေးရင်တော့ဒီလိုသွားယူသွားတဲ့အတိုင်းဘာအပြန်လှန်လေးတော်ဟိဝဲကြပြန်လှန်နော်ဝဲကြပြန်လှန်ကတော့တပြေတော်တို့သွားယူသွားတဲ့အတိုင်းတော့မှရမယ်ခက်ပြီးရောဟိသောဘောင်းဒီကာမဓာတုသမတိတ်ကမနာတော်ဟိသီသနေသောဥဟံကာမဓာတုသမတိတ်ကမနာတော်ကတိသောကာမဘောကိုလွန်လည်သောခြင်းသိသောသောကာမကာမဓာကပတိတကသောသာသုလနတော်များရှိသောဤတာကာမဤသံဃမဤသိသောသောဤရန်ဒါနဤသံဒီကာမနာမေဝါကာမလိုဤတာလေဝါကာမတို့ဒီတာလေနေတရဏဝိတိတာဖြင့်ကင်းကြောင်ကြောင်ကြောင်ကင်းရာကြောင်ရာဤကင်းရာကြောင်ရာဒီဟောတိဖြစ်ဤဒါဘာနာဒီငယ်ဒါဘာနာသာကြီးဒီတို့ဤဝါဒါဘာနာသာကြီးဒီတို့ဒီ
เอริมาตัวกามานะเนี่ยนิทรณังอเนติกามยายิสวยเลยว่ามาเรานิทรณังขมยาวจองขมยาวยาดีสวยมันเนี่ยเข้าละมองดูเจ้าบุตรมันนิทรณังขมยาวจองไปเลยไอ้ดอกกามานะมีว่ากามาดูอีตานิทรณังบาร์เดอร์ขมยาวจองขมยาวยาดีพยาบาลาดีนะพยาบาลาสาธิตีดูอีนั่นนิทรณังบาร์เดอร์ขมยาวจองขมยาวยามโห เช่นนี้ดีอย่างมาเรื่องเราอีวายเนื้อดีจับบาทาดูสูเลยกามารุมาตาความยาวเดียดีปัตมะสังอาบดูดูมาความยาวผู้ร้องเฮียยาบาราซาดีมาบาร์เร็วความยาวเราสาวเวมีกวนลีมาโอ้ที่เราอีวายเนื้อดีจับบาทาอันเนี้ยเป็นพิพิยาดีเรียกอันเนี้ยเป็นพิพิอีวัตถะพลาเป็นพิพิบรูเวมีเทวีใครมีส่วนเนาะบาเวเทมร้องเฮียน้ายาบาราดีน่ะในตระหนักเท่าไหร่ อะไรเราเห็นน้ายาบาราดีนะในตระหนักยาบาราดีนะบาอาซาชิดีโดอีโดเห็นยาบาราอาซาชิดีโดอีวายาบาราอาซาชิดีโดมานั่นในตระหนักอะไรเราเห็นเพื่อมีเอาจองเพื่อมีเอายามโหอะไรกันเนี่ยปีอะไรที่สบายมาไม่ว่าเขาเนี่ยสิบเอ็ดนะเอ๊ะแต่ถ้าดีอะจะคุณอะไรเรื่องวันเจ้านะถ้าดีนะมัน แต่ถ้าดีอย่างเราไปอยู่ไปในไหนไปในความพิโรจน์เนาะเรียบร้อยเลยเวลาเราดีเนี่ยตรงอย่างกูสบายจีมาปุ๊บสาวสิ่งใดล่ะเฮ้ยประดาดวายปุ๊บหน้าบ้านเบาหน่อยเก่งสามีละประดาดวายปีศาจเก่งสามีละนะเอาเส้นเล็บบอกประดาดวายอันนี้จะคุณอาบีกันเลยสบายเอาเชื้อตรงลีดันเรามา ตาเรโดอาเวลาดวายปีปุณณะบ่าวนายดีหุ่ยกาดีดีมีนาการณ์อาวุธเสนาหุ่ยกาหุดอโลดงโลหุ่ยกาลูกวัดเสนาโลอิตราจีเจริญกาหุ่ยกาเตโยเจริญกาหุ่ยกาเป็นนาโมเจนาปฏิปัตติดีเจริญกาหุ่ยกาดีจีกงโลกายาหุ่ยกาเตโยกายาเตยดาอุปริหุ่ยกาดีจีกงโลตาเบบีโลดงลีจีกงโลหุ่ยกาเกิดเจริญโลดีเจริญกาเข้าอิจูเจโด เกิดสามีเกิดสามีเกิดสามีก็ยังคงอิจฉาสามีดูดูเบี้ยก็คงโดนดีกายาวิเวกกายาวิเวกก็แล้วก็เศรษฐาวิเวกก็เศรษฐาวิเวกก็แล้วก็วิการนาวิเวกก็วิการนาวิการแล้วก็อิริอิโตเนียวิวาตุมารุโกดานีอิการอิการนาการนาการนาบะมะนาโกยิเฮ้ยมาเรื่องเราเก่งสามีวะจะนานเลยนี่ที่อยากดูไม่ร้องนี่นี่ที่จะจำเนาะไอ้เรื่องเราดูหาเราจะพูดสาเรตันไปเลยนะนี่ที่จะทำเองเกี่ยวกับสามีเว้ยมา ถ้าเราเก่งสามีว่าจะไปในเดียกเสียกันทะเลบลูมีได้ตรงนี้สวรรค์ก็บอกกันสวรรค์ก็บอกกันส่วนเก่งสามีว่าจะกูเอเยมาบีเวเน่เก่งสามีเอกูจะไปดูเลี้ยงเทมรงนี้นานหนึ่งพระราชวิปปุณณะบ้าบ้าในนี้วิสาดีอิมินาตาราณาวตีนาวิสาวดอีเสจันโตสกัดเพียงแต่เรื่องกาวิเวกาเดียวสัตว์เรื่องกาวิเวกาสาชีดีดูบุลกา เช่นในที่ยังเราเดี๋ยวเราวิเวกันพนับบาลงสวยตัวเรามาบ้างมาเราวิเวกันงาบ้างผมสวยไทยมาสวยมาสวยไทยเป็นรูปยังไงยังเราเห็นวิเวกันเดียวแต่เรื่องกาวิเวกันเดียวสักเป็นรูปยังไงแต่เรื่องกาวิเวกันสักดีกว่าแล้วก็เดี๋ยวคุณอาจจะมาเช่นในที่ยังมากายวิเวกันสิดาวิเวกันอุบลีวิเวกันสุบิดาอุบลีวิเวกันตรงมาสวยตัวเลยเฮ้ยมันไม่รู้สวยดีใจยังไงยังกายวิเวกันเดียวสักไปเลย กายวิเวกาสามสิบดีดูโบราณกายวิเวกาสามสิบคนเราตาเบบีลองตรงนี้เจ้าคนเราวิเวกาวิเวกาดูดีเด้งกันฮะยึดไว้เช่นดูละบางยึดไว้เช่นดูเกษันดีนั่นนู่นไปเลยรอยาวกว่านี้มโหฬารอะไรบีรอมาอะไรบีรอมาจะขับยังบีรอปีตาเบบีลองตรงนี้เจ้าคนเราวิเวกาวิเวกาดูโคด้วยการดูดีเด้งกันฮะบางยึดยึดไว้เช่นดูเกษันดีไปเลยรอ อะไรวิกาเยาว์บาปีกองอีแต่ทาบีทุดูเป็นบาเรโรเยาว์บาคงโดนดีบีฮะที่นี่ยามาเราวิวิกาเป็นบาเมียมโดนบาดูย้อนหลังเราวิวิกาเป็นบาอุปยอดหลังสิบบาแต่เรื่องกาวิวิกามาเป็นบาเรางาบากายาวิวิกามาเป็นบาเราโดนบาแต่เรื่องกาวิวิกาเวทามนาวิวิกาตมุสีระวิวิกาปฏิบัติดีวิวิกาในตระหน้าวิวิกาสุดเราปะหางาบากุญแจเรามาละ นาฬิกาเลี้ยงกายวิเวกาสิดาวิเวกาอุบลีวิเวกาวิเวกาเสบ้า
ชีดอะไรไปที่มาวิวิกามันบาลงนี่ตัวมากูตันอยู่ยาเลยนะท่านเลี้ยวทุเรียนนี่มีคนเลี้ยมีแม่ส่วนแต่ย้อนอีวานะอีวานไรอันเนี้ยตัวมีอยู่สระจะไปรอดกายวิวิกาสิดาวิวิกาวิคามนาวิวิกาตัวมาดีบาลเลยเนาะเทตาบาตาเจ้าเนี่ยงาบาดีบาลเลยเนาะโนเทตาบาตาเอร่าเลี้ยวดีอินทุพีรุยาเนาะนุ่งยาจะท่ารอทำอยู่มีตัวมากาวปีกาพามีดีเราเห็นเอาการสามัยที่เราที่เราเรามีคนมาเก่าหนออุตส่าห์จะรู้มีคนสิ่งใดเจ้าไหมเนาะสามีนาในยาเดชสามีนาในยาเดชสามีนาในยาเดชเยอะพระธรรมสงฆ์สามัยมานิวรณานิหิสานิกาปิสิงกานิด้วยไรเอาทรงนี้มาดิหิเชื่อกันนะสุหิเอเดนวานิยุรนาดีนิยุรนาโรดีกาเนกาเมสติกาดีนายิสันเจเปติโกงีเดนตุกาเนโรยีโอดานิยุรนาโตพิจิโอดานิดีเอสีจงเดนตุเมสติกาพิโดนิยุรนาโตยีวาโตเมสติกาพิโดนิยุรนาโตโกกาเนกาเนวะกาเนโรดีกาเนเปติเมกาดีมายากาเปติเมกาพิโกงีวิจารณ์ตะการีวิจารณ์ตะการีวิจิตะกงีวิการตะการีนิสัยตะกงีอิริโตโอดาสุวะเทวาสุลูริโอดิสิหิทาริเวหิไม่กวนสิได้ล่ะไม่กวนสิได้ล่ะไม่ใช่หรอกเนาะเจอมั้ยอากาโหหิอิทธาวดาวัจจะสะเสวุอันอิทธาวดาอิญญะตันหิโตสกาภิญปฐมิตานัตตะปฐมัตตะปฐมะผิดโตฌานัตตะฌานอิปหาเนกันเปโตอิงกาโกฐัตติโตวาปยาจีฤอิฑานิอิยคุขานะตัมปโยปิงกังရှင်သောฌานเองาကိုဓာတိတုံပြတော်မူခြင်းဟာတာဝိတက်ကတာဝိสารာတိအာတိတာဝိတက်ကတာဝိสารာအစရှိသောစကားကိုဘဂဝတမြတ်စွာဘုရားသည်ဟုတ်တံဟောတော်မူအပ်ပြီးဝကြထဲမှာဓာတိတုံပါတယ်မလားဟိဓာတိတုံပါရင်သံဝေဘဲမှာဘလို့လေးမေးတော့ဟိဓာသနာရဲ့ကရိုင်းဘာရဲ့ကရိုင်းတော့ဓာသနာရဲ့ကရိုင်းဓာသနာရဲ့ကရိုင်းကိုရှားရင်တခြားနေရာကိုရှားเสียရမလို့ဘူးဝကြထဲမှာပဲရှိတယ်ဘုသူတော်အာကာရာเนาะဘုသူတော်ဟိအာကာရာတာဝိတက်ကတာဝိสารာတိအာဓိနာဟုတ်လားကရိုင်းဆိုတော့ဘာဝိပတ်နဲ့ရေးတော်ဟိတတိယနာဝိပတ်တာဝိတက်ကတာဝိสารာတိအာဓိနာတာဝိတက်ကတာဝိสารာအစရှိသောစကားရှင်းဓာတိတုံပါတယ်တော့ရတော်မူခြင်းငါသဘောလားဟိเนาะအဲ့ဒါလေးကောင်းရှိသေးလားဟိမိကောကျော်မယ်နော်ကျမ်းမပြီးတဲ့ပုဂ္ဂိုလ်တွေတော့နာမည်ကျော်ဓမ္မကတိကဖြစ်အောင်ဟောနိုင်သေးတယ်ပေါ့နော်မဟုတ်ကျမ်းပြီးသွားရင်မဟောနိုင်ကြအကြောင်းဝိုင်းမရှိဘူးဟဲ့လားမဟောနိုင်ကိုယ့်ဟာကိုယ်ကသတ်သိပလိုက်တော့သူသတ်ဟုတ်လားဟိုကျမ်းမပြီးတဲ့ကောင်ရောနာမည်ကြီးအောင်ဟောနိုင်ပြီးတော့ကျမ်းပြီးတဲ့မိမိတို့ကဘာကြောင့်ဒီလောက်ဖြင်းရတော့ဖြင်းအောင်กว่าဖြင်းအောင်กว่าဆိုတော့လက်ရင်းကိုဓာတ်နဲ့လှီးပြီးတော့သာကိုယ့်ဟာကိုယ်ကမင်းတို့သတ်သိနော်ဒါပေမဲ့ရှင်းစွာရတော့ပြောတာပါဒီလိုလိုပြောတာပါမယ်ဘယ်လိုခေါ်တော့သာဘုန်းကြီးလုံးတရားမဟောနဲ့သာတဘုန်းကြီးလုံးတရားမဟောနဲ့ဒါပေမဲ့ခံစားခြင်းနဲ့ရှင်းလာတဲ့အခါကျတော့ခေတ္တကာလအားလျော့သွားသုံးနေရာကြီးရှိလာတဲ့အခါမှာသာသာဘုန်းကြီးဆိုတော့ငတ်ပါတယ်ဟုတ်လားဒီလိုခါလေးနေခဲ့မှာဟင်းမကောင်စားလို့ပါတယ်တော့မရဘူးကြောင့်ကလည်းဆုံးကျွေးရှိချက်လည်းစီလီရပါတော့အများကြီးเนาะရှင်းရေဘယ်လိုချက်မှမသိမဲအောင်ချက်အစင်းကြော်ဘုလိုကြော်မှမသူမဲအောင်ပါတယ်တော့ကြော်တော့အိုးမစေးပဲနဲ့တော့ကြော်တာနော်လူပြင်းနေပါနော်အဲ့တော့ဆိုင်တိုင်းထဲမှာရေရှည်ရက်ချီဖို့ကတောင်းတောင်းဇွဲနဲ့လွယ်ဘူးပါနော်ဟိုเจ้าကရတဲ့ပစ္စည်းလေးပါတရားရိတ်သားတို့ဘာတို့လို့ရတာလည်းမဟုတ်တော့ရက်ချီဖို့မင်းတို့လွယ်ဘူးပါနော်တပည့်တော်ကကိုယ်နဲ့ပတ်သက်လာတဲ့တပည့်တွေကအစာတောင်းနေပြီးတရားတော်ဟောဟောတယ်တရားတော်ဟောကိုယ်ကလည်းကိုယ်ပံ့ပိုးလို့ရကိုယ်တပည့်သားမိလည်းပံ့ပိုးလို့ရတယ်ကိုယ်လည်းချမ်းသာတာပါပါတယ်တော့နေလို့ရတယ်ဟဲ့သူကသာချာသာချာတရားမဟောနဲ့လားဆိုတာကိုယ်ဘာမှပြီးတာမဟုတ်ဘူးကဟုတ်လားနော်တရားမပြီးတဲ့ပုံကိုယ်တွေတော့မှနာမည်ကြီးအောင်တရားမဟောနိုင်ကြတာကြံညံညံပြီးအောင်လုပ်ပါလားဘောင်းဝဲတစ်ဝက်အကြာကြီးလုပ်နေတာဘာခေါ်တော့အချိန်လေးဖြုံးကြည့်ရကြညံအောင်လို့ပြီးရင်ဇာတိဖတ်ဝါဇာတိဖြစ်လောကဇာတိလည်းဖတ်ပြီးတကလည်းကျင့်နေအောင်လုပ်နော်အဲ့ဒါကောင်းကဲကြည့်
วิเวกจะว่าจะให้ปุษาห้องสิละให้สิละให้ไม่สิอยู่เนาะสิย่อวิเวกจะดีแก่ฉะวิเวกจะหูดออีปัสสะแค่ได้ละให้วาสนาท้อเอวังวริฏฐะก็แค่ได้ละอัถโอเอวังวริฏฐะอันน่ะเราก็เอาจี้แท้ได้เนี่ยเนาะอัถโอเอวังวริฏฐะบอกว่านิวนิวรณวิกมောติอัถโอကိုကြည့်ပြီးတော့သူကဘာလေးထည့်လိုက်တာတော့အထောဧဝံဝိရိဒဘောအကယ်၍တပြည့်တော်ကဝိဂျိုလေးမှာပြနေရင်ဘယ်လိုလေးထည့်ပြီမလို့ဝသနာတော်ဧဝံဝိရိဒဘောဒါလေးကိုစာဝဲမှာတော့နည်းနည်းဖြဲချောင်းလိုက်ရင်ရတာပေါ့ဗါလဲတော့ဟဲ့မိနေဟမ်အာရာရပုတ်ထုတ်၍ရှိရဗါလဲတော့ဆိုလိုရင်းကဒီမှာအစ်ထာတို့အာဒီတုတို့မှာအာရာရပုတ်မှာစက်ပုတ်မရှိတဲ့အခါကျတော့ဗါထည့်ပြရသဘောထည့်ပြီလားနေရာလေးရှိတယ်ကွာအစ်ထတို့လာမယ်အာရီတုတို့လာမယ်ဆိုတော့နောက်မှာဟသွားတယ်စပ်ပုတ်မရှိဘူးเนาะစပ်ပုတ်မရှိတဲ့အခါကျတော့ဒီမှာဗာလိထည့်ရစပ်ပုတ်လေးထည့်ရအဲ့ဒါနေရာလေးရှိတယ်ကွာဟာမိတ်နေအဲ့ဒီနော်ဒီမှာတော့မဝိဝေကတာဒီအစ်ထဝိဝေကတာဟောသောဤပန်တိုင်းဝိဝိတိကင်းစိတ်ခြင်းဝိဝေဘောကင်းစိတ်ခြင်းလို့ဒဲမသွားပဲနဲ့ဂျားထဲမှာဗာလိထည့်ရစပ်ပုတ်အာရာရပုတ်ရှိရင်အာရာရပုတ်ထုတ်ရရှိရဗါတဲ့ပုတ်မပါဟမ်ပုတ်မပါထဲ့တာတက်လိမြဲဆိုတာပဲဟုတ်လားအဲ့ဒီအာရာရပုတ်ဒီမှာအစ်ထာတို့အာဒီတုတို့အာရာရပုတ်တွေလာလို့ရှိရင်စက်ပုတ်မပါဘူးဆိုရင်မလုပ်ပြရမလို့ထဲ့ပြီနော်အဲ့ဒါလေးအာရာရပုတ်ထုတ်ရရှိရဟုတ်လားဟမ်အာရာ၎င်းတကြောင်းတံပံကာနိတ္တတာ၄ပါးခါမဟုတ်သေးဘူးအဲ့ဒါခေါင်းတတ်ထချီလေးရဲ့စကားတည်းပဲအိထာထာနေလို့ပါလို့လာတာလေဘုရားကအာဒီတုတို့ဒီလိုဒီလိုနေရာမျိုးမှာတောင်းနေတတ်ပါကိုရှေ့ရခံပြီးတော့အိထာတို့အာဒီတုတို့ຢာရင်ຢာတဲ့မှာစပ်ပုတ်မရှိတဲ့အတွက်ကြောင့်အထောဧဝံဝိရိတဘောဒါလေးပါတယ်တော့ဝသနာထောဧဝံဝိရိတဘောအဲ့ဒါပုံသေးပါလို့ရမှာခဲ့ရမယ်သူကမခဲ့ရင်လည်းကိုကဘာလို့ရမှာတော့ခဲ့ရမယ်သောဝဲမှာဒီခဲ့တာကြီးကိုတိတိကြီးနဲ့သူကနိယံနဲ့ဖြဲချောက်လိုက်လိမ့်မယ်။ဘာမှမဟုတ်အဲ့ဒီနိယံကလည်းဒီအာရာရရဲ့နောက်မှာစပ်ပုံမရှိတဲ့အတွက်ကြောင့်ဘာထည့်ပေးရမယ်လို့ပြောတာတော့စပ်ပုံ။ဝိဝေကတံဒီအထဝိဝေကတံဟူသောဤပဏ္ဏအထောဧဝဝရိတ္တဘောဝိဝိတိကင်းစိတ်ခြင်းဝိဝေကောကင်းစိတ်ခြင်းနိဝရဏဝိကမောနိဝရဏတို့မှကင်းစိတ်ခြင်းဣတိအယံဤဒီကအထောအနဲ့ဒီအထောအနဲ့ဒီမှာလေအထောရဲ့တံပံကိုဝိဝေကောတိပဒတ္တလို့သွားမလားဟဲ့ဝိဝေကတံတစ်ခုလုံးသွားလို့မရဘူးเนาะဘုသူ့ရဲ့အ내ကိုပဲသူကြားသေးတော့ဝိဝေကရဲ့အ내ကိုပဲကြားတယ်ဆိုရင်အထောရဲ့တံပံဆိုရင်ဘုသူ့ခန္ဓာကိုကောင်းတော့ဟဲ့ဣတိယံဣတိကဝိဝေကောတိပဒတ္တဝိဝေကဟူသောပုပ်ဤအထောပါတယ်เนาะအ내ကြီးဝိဝေတော်ကင်းစိတ်စေတတ်ဤဝါဒနိကဝိဝေတော်ကင်းစိတ်စေတတ်ဤဝိဝိတိထိုကြောင့်ဝိဝေကောဝိဝေကမိနိဝရဏဝိဝေတော်နိဝရဏတို့မှကင်းစိတ်သောဇာနာသံယုတ်တာသည်ဇာနှင့်ရှင်သောတရားအစု၌ရှိဣတိအယံဣတိကအထောဝိဝေကောဟူသောပုပ်ဤအ내ကြီးပါမေတော်မည်ဇာနာသံယုတ်တာဓမ္မရာတိ၌ပါတယ်တော်မည်ကတုယောကမ္မယောနော်အဲ့ဒါသူရှိပုဂ္ဂိုလ်မေးရမှာနိဝရဏဝိဝေတော်နိဝရဏတို့မှကင်းစိတ်စေတတ်သောဟုတ်ပါလားနိဝရဏတို့မှပါတယ်တော့ကင်းစိတ်စေတတ်သောကတုယုတ်လားကမ္မယုတ်လားကတုယုတ်နိဝရဏတို့မှပါတယ်တော့ကင်းစိတ်စေတတ်သောဘာယုတ်တော့ဟိကတုယုတ်ဝါနိဝရဏတို့ပြီးကင်းစိတ်စေအပ်သောနော်ဝါပါတယ်တော့ဟိนิวรณะโตตีกินสิทธิ์สีอัตตอเอ้าแล้วตัวบายุตรงนี้ธรรมยุธรรมะตัวฌานตามยุตตราตีကိုไปยามมาหมดชื่อก็บดุကိုไปยามมาตรงนี้นิวรณะวิเวทโตชื่อก็วิเวทโตตีကိုไปยามยะล่ะเฮ้นิวรณะวิเวทโตจ้ะတော့หมาลิขันละเฮ้นิวรณะโตหมาบาได้တော့เฮ้กินสิทธิ์สีตตอตุจ้ะတော့หมานาวบาได้တော့สีตะบดุไปมั้ยล่ะเฮ้นิวรณะวิเวทတော်ဗါတဲ့တော်ဤนิวรณะတို့မှကင်းစိတ်စေတတ်သောဝါဗါတဲ့တော်นิวรณะတို့တည်ကင်းစိတ်စေအပ်သောကာမယုတ်ကြတော့ကာမယုတ်ကြတော့ကာမယုတ်ကြတော့ဒီလိုဘယ်လိုလုပ်ရအောင်ဤ
ကာမယုတ်ကြတော့ရှိကဘာလဲတော့မေးအဲကာမယုတ်ကြတော့ရှိကဘာလဲတော့မီနောက်ကစေအကာမယုတ်ကြတော့ရှိကမာရှိကမနောက်ကဘာလဲတော့စေတယ်ရလားဟဲ့အဲ့ဒါတွေတော့ဘာနဲ့ပင်ကြီးခေါ်တော့ဟဲ့ကာတုယုတ်နဲ့ပင်ကြီးနဲ့ကာမယုတ်နဲ့ပင်ကြီးဘာမေးသေးတော့ဟဲ့ရပါလားဟဲ့ဒီဝကြာကြီးမှာမေးခေါ်အောင်ရှိသေးလားဟဲ့ အောက်ကတပည့်တော်တို့အာရမဏုပါဇံလက္ခဏုပါဇံဒါပါလိုက်မေးဝန်ရှိသေးလားရှိတော်ဘူးနော်ဘုကောင်လေးတစ်ချက်ကြည့်ဟိတပည့်တော်တို့အောက်ဆုံးလေးမှာတထထုသုံးပါသောဇံတို့တွင် ဝိပဒနာဝိပဒနာသည်အနိစ္စာတိလက္ခဏတအနိစ္စာသာသောလက္ခဏာကိုဥပနိစ္စာယနာသောစုစုဆိုင်ဆိုင်ရှုတတ်သည်ဖြစ်ကြောင့်လက္ခဏုပနိစ္စာနံလက္ခဏုပနိစ္စာမိဤလက္ခဏုပနိစ္စာနံလက္ခဏုပနိစ္စာမိဤဆိုရင်ဒါဘာနဲ့ပြည်တည်တော်မူတုံနရလိင်္ဂအနေပြည်တည်လက္ခဏုပနိစ္စာနံလက္ခဏုပနိစ္စာမိသည်ဟောဒီပါတယ်တော့ ရှိတာဆိုရင်ဗါရဲတော်ဘဂရိဝိကတိတာတာတို့ဇာတို့တွင်ယာဝိပဒနာအကျင့်ဝိပဒနာသည်အဋ္ဌိဗါရဲတော်ရှိတာတို့ဝိပဒနာသည်အနိစ္စာတိလက္ခဏတာအနိစ္စာသာသောလက္ခဏာကိုဥပနိစ္စယနာသောစုစုဆိုင်ဆိုင်ရှုတတ်သောကြောင့်လက္ခဏုပနိစ္စနံလက္ခဏုပနိစ္စမိဤဆိုရင်ဒါဘာနဲ့ပြည်တည်တော်မူနိယမနိယမအနေပြည်တည်အဲ့ဒီလို ဝိပဿနာဝိပဿနာသည်လက္ခဏုပနိစ္စနာလက္ခဏုပနိစ္စမိဤအဲ့ဒီလိုပဂတိဝိကတိသင်္ကိုဘုံနဲ့အထူးပြုဘုံနဲ့အဲ့လိုပဂတိဝိကတိပုတ်လာပြီဆိုရင်အနေပေးဗနမေးရတော့ဟိဗုံနေတုံနေရလင်္ကအနေပေးပြီးတော့ဗါရဲတော့ဟိပဂတိဝိကတိအနေပေးပြီးတော့ဗါရဲတော့ဟိနိယမအနိယမပဂတိကိုရာခံရတယ်ဒီမှာပဂတိပင်ကိုပုတ်ကဆိုတော့ဟိဝိပဿနာ ရာဝိပဒနာပါတယ်တော့အရင်ဝိပဒနာကြီးအဋ္ဌိရှိတာထုဝိပဒနာကြီးလက္ခဏုပနိစ္စနံဘာမြည်တော့ဟိလက္ခဏုပနိစ္စကြီးအဲ့လိုခရိယာမတတ်တဲ့ပင်ကိုယ်ပုံနဲ့ပဂတိပုံနဲ့ဝိကတိပုံဖွင့်တဲ့နေရာတွေမှာအနှစ်ပင်ဤသုံးဤမှတ်သားရပါမယ်ကျေးဇူးတော်ကြအောင်ဆို